ब्रेक के बाद आप सबका स्वागत करती हूं और अगली खबर का रुख करते हैं। लेह में help as India ने international day of older person मनाया। एल्डर्स विलेज में एक प्रोग्राम का आयोजन किया गया, जिसमें पद्मश्री मोरप नमग्याल चीफ गेस्ट थे। डॉक्टर दावा लोनपो, साबिक सीईसी लद्दाख, खास मेहमान के तौर पर मौजूद थे। इस अवसर पर मोरप नामग्याल ने help as India की तरफ से हिंदुस्तान को एक बुजुर्ग दोस्त मुल्क बनाने की कोशिश की तारीफ की। པ་ཉུང་ང་ནོག་ཏེ་འོ་ལེ། ཏེ་ནེ་ང་ཏང་བསམ་པ་ས་ལ་མི་དུག་པ། ཁ་ཤས་སུ་མ་ནེ་པད་བསམ་པ་མ་ཏང་ང་ཉེ་རང་ང་འོ་ནེ་སང་མ་སན་པིན་མ་ཡག་ཡག་ག་འགྲུལ་པིན་ན་ནི་ཡི་ཚུགས་པ་ལེ། ཏེ་ཅིག་ཅིག་ལོ་ཏྲི་ཡ་རག་ཅི་ལོ་ཨིན་དངོས་གྲུབ་རང་བཙན་ཅིག་སང་བི་ལོ་ཨིན་ཟེར། འོ་ཏེ་ནེ་ང་ན་འདྲ་འདྲ་ནོག་ལོ་ཁོ་རང་ག་སྟེ་དུག་ཉེ་རང་། ཏེ་ནེ་ངས་བསམ་ད་མ་ན་ག་སྟེ་ནོག་ཧ་ལ་བསམ། བསམ་པའི་ནང་ཡོང་ས་ཞུ། ཏེ་མེན་ན་ཟ་རྒྱུ་ཞིག་འཐུང་རྒྱུ་ཞིག་གོན་རྒྱུ་ཞིག་རྩེ་ཞིག་གླུ་ཞིག་བཏང་དུག་པ་སང་ན་ཁ་ཤས་པོ་མ་ནེ་ཡག་ཡག་ཕུད་བཏང་རག་ལེ། ཏེ་བོ་བཏང་མི་དགོས་ཤེས་ཀ། སྤྱི་ནོར་གོང་ས་ལྷ་མིའི་རྣམ་འདྲེན་རྒྱལ་དབང་ཐམས་ཅད་མཁྱེན་ཅིང་གཟིགས་པ་ཆེན་པོའི་སྨོན་ལམ་ཨིན་རུ་ག་ཞུ། ཏེ་རེ་ཧེ། མི་མང་ལ་ཞབས་ཏོག་ཞུས། ཏེ་ཞབས་ཏོག་ཞུ་ན་ཏེ་ཏེ་ན་ཆོས་ཨིན་མོལ་ཏེ་ཞུ། ཆོས་ཟེར་ཏེ་རི་རྒལ་དགོས་མེད་ཀག་ལུང་རྒལ་དགོས་མེད་ཀག་ཆུ་རྒལ་དགོས་མེད་ཀག་སེམས་པ་བཟང་པོ་ཅོས་སེ་གཞན་དོན་མཛད་ན་གཞན་མང་ལ་ཡ་ཏོ་ཅོ་ན་ཏེ་ན་ཆོས་ཨིན་གསུང་བ་མཛད་དེ་དུས་རྒྱུན་མོལ་ལ་མཛད་ད་ནོག་ཞུ། ཏེ་ནི་བདེན་པ་རང་ཏེ་ན་ཆོས་ཨིན་ཏེ་དུག་དེ་རིང་ང་ཏང་ཚང་མ་རང་བཞིན་ནི་ད་ང་ཏང་ལག་ལ་སྔན་མ་ཨི་ཙོགས་མེད་པིན་པ། ཨིན་ནའང་ད་དུས་ནང་བསྟུན་ཏེ་དགོས་པ་ན་བསྟུན་ཏེ་ང་ཏི་རྒན་རྒོན་གུན་ལ་ཡ་ཤ་ཅོ་ཁན་ཡ་ཤ་མ་ཅོ་ན་ཏེ་གུན་ལ་ཡ་ཏོ་ཅོ་ཁན་ཡོང་དགོས་ཤེས་མ་ཁག་ཅན་དུག་ག་ཅོ། མ་བུ་དི་ནང་གོ་མ་ཅི་ཡ་ཙུགས་པིན་ཟེར་ན། ཨ་བི་ལྷ་སྐྱིད་སྨན་ཁང་ང་ན་ཉ་ར་ཅོ་ཁན་མེད་པ་རྒན་སང་ག་སེ་ནེ་ཨ་བི་ལྷ་སྐྱིད་དི་ཕི་ཡ་ཙུགས་པིན་ཅོ། ཏེ་མེན་ན་ང་ཏང་ལག་ལ་དགོས་པོ་མེད་པིན་པ། ཨིན་ནའང་ཏེ་ནི་ཀུ་ལེ་ཀུ་ལེ་དགོས་དོམ་བིང་ང་ཞུ་ད་ལེ། ལྟ་ཁན་མེད་ཁན་ཆ་རུག་ཡར་ཁན་མེད་ཁན་ཆ་རུག་ཅིག་པུ་ཙེ་ལུས་དུག་ཡ་ཉེ་རང་ལེ་ཧ་འོ་ཟེར་ཁན་མི་རུག་ཁྱོད་དེ་ཟེར་ཏེ་རེ་ཏི་སོ་ཡུལ་གུན་ལ་ཉེ་རང་ལེ་བུ་ཚ་བུ་མོ་ཚ་བོ་ཚང་མོ་སག་རྒྱལ་ས་སི་ལ་ཡོངས་པ་ཁོང་རང་ཨ་པོ་ནང་པི་ཉིས་ཀོ་ཏེ་མ་ཁང་ཆེན་མོའི་ཐོག་པོ་གོ་བ་གོན་ཏེ་ཅི་བསམ་མི་བསམ་བསམ་མེ་དུག་ཁན་ནི་ཏུས་ཤིག་ཨང་ད་ཤར་རིན་ཤར་རིན་ཤར་རིན་ཨིན་ནོག་ཞུ། ཏུས་སི་དགོས་པ་ན་བསྟུན་ཏེ་ཏེ་ནེ་དང་དེ་རིང་ཡང་ཁན་སོས་ཀང་ཨ་སིལ་ལ་བདེན་པ་རང་ང་ཏང་དགོས་དོམ་ཡོད་དེ་ནོག། ཏེ་ཕི་ཡ་ཉེ་ཞ་རྒན་པ་གུན་ལ་ད་སེམས་ཚེར་སྐྱེད་དགོས་མི་རུག་ཧེ། ང་ལྟ་ཁན་མེད། ང་ཡར་ཁན་མེད། ད་ཅི་ཐོངས་སེ་ནོག་ལ། ང་མ་ནེ་བེང་བེ་ལེན་སི་ཡང་མེད། ས་ཀྱད་ཅི་ཡང་མེད། དུ་ད་ཀྱད་ཅི་ཡང་མེད། ཏེ་བོ་ཐུགས་ལ་མ་དགོངས་ཤིག་ད་ལེ། ད་ཉེ་ཞ་རང་ལྟ་ཁན་དུག་ཡར་ཁན་དུག་ཏེ་བོའང་རང་བཞུགས་ཏེ་14567ནི་ཀ་ཧེ་ལོ་མོལ་བཏང་ན་ཁོང་རོགས་ལེབ་བེད་མོལ་ཏེ་ཁོང་དང་ན་ཕར་ལ་མོལ་ལ་མེད་རག་ཅོ། ཁས་ལེན་དུག་དམ་བཅའ་དུག་ཡང་ཨིན་ན་ཕྱག་ལས་མཛད་ཁན་གུན་སེམས་གཙང་སེ་ཕྱག་ལས་མཛད་ཁན་རྐྱང་ཡོད་ཁན་བེ་བྱས་ཏེ་ཁོང་ངི་ཀ་ལོ་ཀེལ་ཅོ་དགོས་ཤེས་སོང་བ་ཁག་ཅན་དུག་བསམ་མ་རག་ཅོ། ཏེ་ནེ་ཉེ་ཞ་ཕྱག་ལས་མཛད་ཁན་གུན་ལ་ངས་ཏེ་ན་ཞུ་ཨིན། ཐུགས་རྗེ་མཛད་དེ་ཉེ་ཞ་རང་ཨིན་ནའང་མ་ཁྱོང་ང་ཁང་པ་ཁང་པའི་ནང་གལ་ཏེ་ཡོད་ན་ཏེ་ནེ་ནང་བོར་ཏེ་ཚ་བོ་ཚ་མོའི་མདུན་ལ་ཕྲུ་གུའི་མདུན་ལ་སྟབས་ཡར་བཏང་ཉན་རེད་ན་གོས་ལག་བཏང་ཉན་རེད་ན་སྨར་ཅོ་ཅོ་ཉན་རེད་ན་སེམས་གསོ་ཅུག་ཉན་རེད་ན་ཏེ་བོ་མང་ང་བདེ་ཡ་སྐད་ཅིག་དུག་བསམ་ཅུག། जू ले, मेरा नाम अभिषेक शर्मा है और मैं प्रोग्राम मैनेजर एल्डर लाइन हूँ। Old age home शे में international day of older person celebrate किया है, जिसके अंतर्गत हमने श्री मोरुप नमग्याल जी को चीफ गेस्ट बुलाया था और डॉक्टर दावा जी की फैमिली यहाँ है। डॉक्टर दावा जी ने काफ़ी हेल्पेज को सपोर्ट किया है। मोरुप नमग्याल जी भी हेल्पेज के साथ काफ़ी समय से जुड़े हुए हैं और लैमडॉन और द्रुक पद्मा स्कूल से कुछ बच्चों ने स्पीच दिया। हम चाहते हैं कि जो हमारे एल्डरली हैं लद्दाख के, उनको एक हम डिग्निटी की लाइफ दें, इसीलिए हमने ये सारा प्रोग्राम किया था। और हमने एक नया प्रोजेक्ट शुरू किया है जो कि एल्डर लाइन है, 14567। उस भी हम सारी सेवाएं अपने एल्डर्स को देंगे। तो मैं चाहता हूं कि किसी भी तरह की कोई भी प्रॉब्लम हो, एल्डर्स फेस कर रहे हो, तो आप हेल्पेज को संपर्क करें 14567 पे। और हेल्पेज इंडिया लद्दाख में अपने प्रोजेक्ट्स बढ़ाकर सारे बुजुर्गों की सेवा करना चाहते हैं। तो किसी भी तरह की दिक्कत हो, प्लीज़ हमें संपर्क